Hey guys, welcome to my back YouTube channel. ତ ମୋର୍ ଗେଟଅପ୍ କେ ଦେଖି କରି ତୁମେ ଜାନି ପାରତେ କି ଏ ଜରି ବେଟୁ ଆଜି କନ୍ତି କି ଜରି ବେଟବାର୍ ଗାଲାନି ବୋଲି କରି। ତ ପାଟଲା ଟୁଟଲା ସାର୍ଟ ପ୍ୟାଣ୍ଟ ପିନ୍ଧି କରି ମୁଇଁ ବାରେଇ ଦେଲି ଆଜି ସେମଲିଗୁଡ଼ା, ନନ୍ଦପୁର, କୋରାପୁଟ, ଯେତ୍କି ଆଡ଼ା ପଡ଼ି ମନ୍ ଆଛେ ଚିଡ଼ତେ ବେଟି ଆନବି। ତ ମୁନା ମିଶା ଗୋଟେ ଦାରଲି ଅଛି, ଦେଖି ପାରତେ ସା, ତାର୍ ସାଙ୍ଗେ ମୁଇଁ ପାଟଲା ଛତା ମିଶା ଦାରଲି ଅଛି। ଆର୍ ଦେଖି ପାରତେ ସା, ଏଟା ମୁଇଁ ବାଟ ବାଟ ଇଣ୍ଡି ଗାଲିନି। ତ ସେନ୍ତି କିଛି ନାଇଁ ଗାଇସ୍, ମୁଇଁ କୋରାପୁଟ ନନ୍ଦପୁର କନ୍ତିର୍ ଆଡ଼ା ପଡ଼ି ବେଟବାକେ ଯାଇ ନାଇଁ। ତ ମୁଇଁ ଆଜି ଗାଲିନି ଆମର୍ ବେଡ଼ାଇ ଅସ ମାରବାର୍ ଲାଗି, ଆର୍ ଇ ମନା ଲଗେ ଅସ ମିଶା ଜଟ ଦାରଲି ଅଛି। ତ ପୁରା ତୁମକେ ଦେଖାଇ ଦେଲିନି ଅସ କେନ୍ତି ଅଛି ହାତରେ। ତ ଆବକା ଗୁରମୁର ଜଡ଼କ ଦାରି କରି ଗାଲିନି ମନା ଲଗେ। ତ କାଇ କରୁ, ଆମେ ତ ଗାଇ ଗୋରୁ, ତୁମେ ଛେଲି ମେଣ୍ଢା। ନାଇଁ, ନାଇଁ, କିଛି ନାଇଁ, ତୁମେ ଲକ୍ ବାକ୍, ତୁମେ ଲକ୍ ବାକ୍। ହାରି ଗାଇସ୍, ମୁଇଁ ପାଟଲା ଟୁଟଲା ଡ୍ରେସ୍ ପିନ୍ଧି କରି ତ ବାରଇ ଦେଲି, ହେଲେ ଅସ କେନ୍ତି ମାରବାଇ ମୁଇଁ ନା ଜାନି। ମାତ୍ର ମୁଁ ଗୋଟେ ଲୋକ କହିଲା ଅଛି, ମୁଇଁ ଶୁନଲି ଅଛି କେନ୍ତି କରି ମାରବାଇ। ତ ସେ କହିଥିର୍ ଲାଗି ଗୋଟେ ମୁଠା ନିଜେ ଆଗେ ଖାଇଦେବାର୍, ତାର୍ ପରେ ଦୁଇ ମୁଠା ବେଡ଼ାଇ ମାରବାର୍। ତ ଯୁ ଆମେ ମିଶା ଗୋଟେ ମୁଠା ଆଗେ ଅସ ଖାଇଦେଉ ଆରି ବେଡ଼ାଇ ଦୁଇ ମୁଠା ମାରିଦେଉ। ତ ଯିବା ଗାଇସ୍, ଆମର୍ ଗାଁର ଚେକ୍ ଡ୍ୟାମ୍ ତୁମକେ ଦେଖାଇଲିନି ଯୁ। ତ ଗାଇସ୍, ସେ ପାଖେ ରହିଲା ଅଛି ଆମର୍ ଗାଁର ଗୋଟେ ଚେକ୍ ଡ୍ୟାମ୍, ଆରି ଏତି ଖାଇଲେ କି ପିଲା ଟିକେ ମାନେ ଭାଇ ଅଲପ ଅଲପ ଗାଧୋଇବାକେ। ତ ଦେଖି ପାରୁଛି, ଆଦରେ ମୋର୍ ଛତା ଉଡ଼ାଇ ଦାରି ଯାଇତା ଗାଇସ୍। ତ ଏଇ ପାଖେ ରହିଲା ଅଛି ଗାଇସ୍ ଆମର ଚେକ୍ ଡ୍ୟାମ୍। ତ ଭଏସ୍ ଟିକେ ସ୍ଲୋଲି ଆଇତିରିଛି ଗାଇସ୍, କାହିଁକି ବୋଲେ ବିନା ମାଇକ୍‌ରେ ବନାଇବାଟା ତ ଖାଲି ଫୋନ୍ ଲଗେ ଟିକେ ସାଉଣ୍ଡ ନ ଆଇତି ରହେ ଏକା। ତ ବହୁତ ଜଲ୍ଦି ଆମର ମାଇକ୍ ଗୋଟେ ଆସୁଛି, ତ ମଙ୍ଗେଇଛି, ଅର୍ଡର କରିଛି ଅନଲାଇନରେ। ତ ତାପରେ ଆଇସି ଆରି ଭଏସ୍ ମନିଷା ମସ୍ତ ଆଇସି। ତ ଯୁ ଗାଇସ୍, ଆମର ବେଡ଼ା ଲଗେ ଅସ ଉଷା ମାରୁ ଆରି ଅଲପ ଆସୁ। ଆଦେ ଯା, ମୁଇଁ ଚପଲ ଚାଡ଼ି ଆଇବାର ଅଛି କାଏ, ମୁଇଁ ଚପଲ ଚାଡ଼ି ଆଇବାର ଅଛି କାଏ ଗାଇସ୍ ଏତି। ତ ସେ ବାଟ କାଟା ଗଲେ ଚପଲ ପିନ୍ଧି ଗଲେ ଅଦ୍ରି ଦେବାର ଅଛି। ତ ମୁଇଁ ଏତି ଚପଲ ଚାଡ଼ି କରି ଉଠି ଯିବି, ଦେଖି ପାରୁଛି ସା। ମୁଇଁ ଏତି ଚପଲ ସଙ୍ଗଇଲି ହାରି ଉଠି ଗାଲିନି। ତ ହେ ଗାଇସ୍, ମୁଇଁ ଯେଡ଼କି ବେଲେ ଆମର୍ ବେଡ଼ାଇ ଅସ ମାରବାକେ ଯାଇଥିଲି, ତ ସେଡ଼କି ବେଲେ ଆମର୍ ସମଧି ମନର୍ ଆଦା ବାଡ଼େ ଉଠି ଆଇଲି। ତ ଦେଖି ପାରୁଥିନି ସା, ଆମର୍ ସମଧି ମନ ଏତି ଆଦା ମନ କାଇକି ବେଟଲାଇନି ଆରି ବଇନେ ଲାଇନି। କେତେକ ଲାଗା ଓ? ତ ତାଙ୍କେ କହିଲେନି 5.5, ମୁଇଁ ଦେବି 55। ହୋଇ ଯାଇସି କେତେକ? ହଁ, 110.5। ତେ? ଓଏ, ଓଏ, 115, 115। ଓ, ଏକାଇ 15। ତ ଗାଇସ୍, ମୁଇଁ ଦେଖାଇଲି ନା ଆମର୍ ସମୁଦି ମନର୍ ଆଦା ବାଡ଼ ଆରି ଆମର୍ ସମୁଦି ମନର୍ ପାଖେ ମିଶା ଜୁଆରି ଅଲପ ବେଟ ଘାଟ ହେଇକରି ଆସୁ। ଚାલો ଗାଇସ୍। ଆମର୍ ସମୁଦି ମନ ତ ଆଜିକାଲି ନାଇଁ ନି। ଆଦେ, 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 ଉଠି ଯାଇଯିବେ, ଆଦେ, ଆଦେ, ଆଦେ। ତ ଦେଖି ପାରୁଥିବ ସା, ଲାଜ କରି ଉଠି ଗଲାନି ଆମର୍ ପିଲା ଗୋଟେ। ଆରେ ଆମର୍ ସମୁଦି ତ ଜିମ୍ କଲା ପରା ଟେକି ଦେଲା ଆଧା ବସ୍ତା। ଆରେ ଆମେ ଗଲୁ ଏତି ଆସିକରି ଅବସ୍ଥା। ତ ଆଧା ଶସ୍ତା ହେଇଗଲା ଆଜିକାଲି, 35 ବୋଲି ଦେଲାନି। ଆଉ ଯିବା ଗାଇସ୍, ଆମର୍ ବେଡ଼ାଇ ଅସ ମାରୁ ଆରି ଉଠି ଯିବେ ଘରେ, କିଛି ନାଇଁ ନି। ହେ ଗାଇସ୍, ଫାଇନାଲି ଏବେ ଆସିକିନା ପହଞ୍ଚି ସାରିଛି ଆମର ବେଡ଼ାରେ। ଆରି ଦେଖି ପାରୁଥିବେ ସା, ମୁଇଁ ଏତି ଅସ ମାରବି। ତ ଗାଇସ୍, କାଇଟା ବୋଲେ ଏକଲା ଲୋକ ତ ଫୋନ୍ ଧରବାକେ ନାଇଁ, ତ ଅସ ମାରବାଟା ଦେଖାଇ ନା ପାରିବେ। ତ ମାରି ସାରିଲେ ଆର୍ ତୋର ଭିଡ଼ିଓ ଷ୍ଟାର୍ଟ କରୁ। ତ ହେ ଗାଇସ୍, ମୋର୍ ଅସ ମାରବା କାମଟା ସାରିଗଲା। ଆର୍ ଦେଖି ପାରୁଥିବେ ସା, ମନା କାଲି। ତ ଏ ବେଡ଼ାଇ ଅସ କେଟଲା, ଏ ବେଡ଼ାଇ ଅସ କେଟଲା, ଆର୍ ତେନ୍ କରତି କେଟେ ନାଇଁ। ତ କାଇ କରୁ, ଅଇସି ବୋଲି କରି ମୁଇଁ ଦାରି ଉଠେଇଲି ଜଡ଼କ ପାରା। ଛାଡ଼, କାଲି କାରେ ମାରବା ଗାଇସ୍ ଆନି କରି ଅସ। ତ ଯିବା ବେ ଘରେ, ଆର୍ କିଛି କାମ ନାଇଁ ନି, ଅସ ମାରି ସାରଲୁ ତ ସିଧା ଚଲବା କଥା ଘରେ। ତ ଗାଇସ୍, ଆଇଲା ବେଲେ ଆସିଲୁ ଆଇସେ ବାଟେ, ତ ଏବେ ଗଲା ବେଲେ ଏ ବାଟେ ଯୁ। କାଇଟା ବୋଲେ ଏ ବାଟେ ଗଲେ ଟିକେ ସର୍ଟକଟ୍ ହୋଇସି, ସିନା ଇଡ଼ି ମନ ବିଚଲ ରହିସି, ଅଦ୍ରି ଦେବା ରହିସି। ସତେ ସେ ଗାଇସ୍, କହୁ କହୁ ସେ ଅଦ୍ରି ଦେଲି ଇଡ଼ି ତଲେ, ଇଡ଼ି ତଲେ ବେଡ଼ା ଲଗେ। ଆରି ଦେଖି ପାରୁଥିବ ସା, ବେଡ଼ା ମନ ତ ଆଜିକାଲି ବାଇଙ୍କା ଡିସ୍ତିରି ସବୁ ବାଟର ସବୁ ବେଡ଼ା ମନ ରପି ଦେଲା ଏବେ। ଆରି ବେଡ଼ା ମନ ତ ବାଇଙ୍କା ଡିସଲାନି। ଆରି ଆକ୍ଚୁଆଲି ଯେତେବେଲେ ନିକି ଧାନ ଗଛ ମନ ଅଲପ କାଲିଆ କାଲିଆ ଆଇସି, ବାଲସି, ତ ସେଟକି ବେଲେ ଅଧିକ ମଜା ଡିସ୍ତିରିସି। ତ ସବୁ ଯାକ ଏକା ରକମ, ସବୁ ସମାନ ଡିସ୍ତିରିସି କି ନାଇଁ? ତ କାଇ କରୁ, ଘରେ ଯୁବେ। ଆରି ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଭିଡ଼ିଓ କେ ଲାଇକ୍ କରା, ଆରି ଚ୍ୟାନେଲ୍ ତି ନୂଆ ଆସିଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରା। ଆରି ଭଲ୍ ଲାଗିଲେ କମେଣ୍ଟ ମିଶା କରା। ରହିଲିନି, ନମସ୍କାର। ତ ଜୁହାର କରି ନା ପାରଲିନି, କାଇ କରୁ, ମନା ଦାର ଦିଲି ଅଛି, ଆର୍ ଛାତା ଗୋଟେ କାକା ଚିପାଇ ଦିଲି ଅଛି।